ຄັບ ທັກທາຍທຸກຄົນຄັບ. ມື້ນີ້ຜ່ານມາທາງບ້ານຄໍນ້ອຍເນາະ ມາຮອດຕົງນີ້ ທີ່ຜ່ານມາກໍເປັນຄອນກຣີດເບິດແລ້ວເນາະຖະໜົນ, ແຕ່ວ່າມາເຖິງຕົງນີ້ໃກ້ໆອ່າງນີ້ເນາະ ໃກ້ໆອ່າງເກັບນ້ຳນີ້ກໍເປັນທາງແດງແລ້ວເນາະນີ້. ດຽວຊິຖ່າຍໃຫ້ດູບັນຍາກາດຕົງນີ້ໄປເນາະ. ໄປດູກັນເນາະ. ຄັບ ເລີຍບ້ານຄໍນ້ອຍອອກມາທາງໄປພູຖ້ຳທອງເນາະຄັບ. ຖະໜົນມັນກໍຍັງເປັນຖະໜົນແດງຢູ່. ຕົງນີ້ກໍເປັນເຂື່ອນ. ດຽວໃຫ້ດູເຂື່ອນຈັກໜ້ອຍເນາະ. ເຂື່ອນນີ້ກໍນານແລ້ວເນາະ ເພິ່ນມາເຮັດຕັ້ງແຕ່ສະໄໝນ້ອຍໆພຸ້ນ. ຕອນນີ້ເພິ່ນກໍມີ ເນີ້ຍຄັບ ເປັນເຄື່ອງກອງນ້ຳເນາະ ເພິ່ນກຳລັງຕິດຕັ້ງໃໝ່ໆນີ້. ເນີ້ຍຄັບ ຕົງໂນ້ນກໍພູຖ້ຳທອງເນາະ. ບັນຍາກາດກະຄຶ້ມໆ ມື້ນີ້ ບໍ່ຄ່ອຍແດດປານໃດເນາະ ແຕ່ກໍຮ້ອນອົບອ້າວເນາະ. ສົງໄສຝົນຊິຕົກອີກມັ້ງເນາະ. ໄປ ຕອນນີ້ເຮົາໄປຕໍ່ເນາະ. ຝົນບໍ່ຕົກເນາະ ເພິ່ນກຳລັງຫວ່ານ ກຳລັງເກີດຈັກໜ້ອຍ ແຕ່ວ່າຝົນຍັງບໍ່ທັນຕົກມາໃສ່ ເລີ່ມແຫ້ງແລ້ວເນາະ. ສະໄໝກ່ອນເນາະ ສະໄໝນ້ອຍໆ ແຖວນີ້ມັນຊິເປັນປ່າເປັນດົງຢູ່ເນາະ. ຕະກີ້ເຄີຍມາລ້ຽງຄວາຍແຖວນີ້ ຜ່ານມາທາງນີ້ ແຕ່ຕອນນີ້ຈຳບໍ່ໄດ້ເນາະ ວ່າຫວ່າງໃດໄປຫວ່າງໃດແດ່ແລ້ວ. ເຂົາເຈົ້າມາຫາກ່ຽວຫຍ້າ ຜູ້ໃດລ້ຽງງົວກໍແນວນີ້ລະຄັບ ຕື່ນມາກໍຕ້ອງໄປກ່ຽວຫຍ້າ ຄ່ຳມາກໍຕ້ອງກ່ຽວຫຍ້າ. ໂອ້ ເພິ່ນລ້ຽງຫຍັງກໍ ແບ້ບໍ່ ແບ້ຫຼືແພະ ແບ້ເນາະນີ້ເນາະ. ມັນຊິເປັນແບ້ ມັນດຸ ເຮີ້ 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 ມັນໄດ້ຍິນສຽງ ເຮີ້ ຫວັດດີ ຫວັດດີ. ມັນຄົງຊິງົງແຫຼະເນາະ ໃຜວະ ມັນວ່າ ອີຫຍັງວະ ມັນວ່າ. ເປັນທາງແດງຂຶ້ນມາທາງນີ້ ແຕ່ວ່າກໍລົດແລ່ນສະບາຍຢູ່ເນາະ. ສວນມັນ ນີ້ກໍຄືເສັ້ນທາງຈາກບ້ານຄໍນ້ອຍເນາະ ບ້ານຄໍນ້ອຍຊິໄປພູຖ້ຳທອງ ໄປຖ້ຳຕາລາວ ໄປບ້ານບວກມ່ວງນາແວງ ກໍໄປເສັ້ນນີ້ໄດ້ເນາະ. ແຕ່ກ່ອນມັນເປັນປ່າເນາະ ບໍ່ມີຜູ້ໃດອອກມາຢູ່ໄຮ່ຢູ່ນາ ແຕ່ດຽວນີ້ເພິ່ນອອກມາຢູ່ຕາມໄຮ່ຕາມນາເບິດລະ ມັນກໍເລີຍບໍ່ເປັນຕາຢ້ານນະຄຸມື້ນີ້. ແຕ່ກ່ອນມັນເປັນດົງເປັນປ່ານີ້ກໍເປັນຕາຢ້ານ ຄຸມື້ນີ້ຈະເລີນແລ້ວ ຢູ່ໃສຢູ່ໃສກໍໄປຮອດແລ້ວເນາະ. ແຕ່ກ່ອນກໍຊິຫາຮ້ານຄ້ານີ້ກໍ ໂອ້ຍ ຍາກເນາະ. ນີ້ກໍລ້ຽວຂວານີ້ກໍໄປພູຖ້ຳທອງເນາະ ລ້ຽວຂວານີ້ໄປທາງພູຖ້ຳທອງ ລ້ຽວຊ້າຍນີ້ກໍໄປຖ້ຳຕາລາວນີ້ກໍທາງ ແຕ່ວ່າຕົງນີ້ຊິໄປໃສນີ້ບໍ່ຮູ້ເນາະ ດຽວຊິໄປຖາມເພິ່ນກ່ອນ. ເຫັນເພິ່ນຢູ່ຕົງນີ້ເນາະ. ໄປຖາມແດ່ ໄອ້ເສັ້ນນີ້ມັນໄປໃສນີ້ ເສັ້ນນີ້ ຮະ? ນາສະອາດ. ອໍ ປົກກະຕິຊິໄປເສັ້ນນັ້ນແມ່ນບໍ່? ອັນນີ້ມັນເສັ້ນລັດບໍ່? ອໍ ເສັ້ນລັດ. ອໍ ຊິເຂົ້ານາສະອາດ. ອໍ ມາຫຍັງນີ້? ອໍ ລ້ຽງຄວາຍ ມີຄວາຍຫຼາຍເນາະ. ໄອ້ຕົງໃດມັນເປັນສາລະດິນເກົ່າ? ໄປທາງນີ້ບໍ່? ບໍ່ ຢາກຮູ້ຈັກວ່າ ເພາະວ່າເຄີຍມາລ້ຽງຄວາຍແຕ່ນ້ອຍໆຫັ້ນນະ. ບໍ່ ນີ້ບໍ່? ໂອ້ ຫວ່າງເຂົາເຈົ້າຫາເຫັດນີ້ບໍ່? ໂອ້ ເນາະ ຈຳບໍ່ໄດ້ເນາະ ເປັນສາລະດິນ ເປັນອັນນີ້ເນາະ ແຕ່ກ່ອນ ສະໄໝກ່ອນມາລ້ຽງຄວາຍຫັ້ນນະ ແລ້ວຈຳບໍ່ໄດ້ ມັນເປັນຫຍັງເບິດແຫຼະຕອນນີ້ ເປັນໄຮ່ເປັນນາເປັນສວນເບິດແລ້ວເນາະ. ອໍ ຂອບຄຸນຫຼາຍໆຄັບ ຂອບຄຸນຫຼາຍໆ. ຢູ່ໃສ? ຢູ່ບ້ານຄໍນີ້ບໍ່? ອໍ ເພິ່ນມາລ້ຽງຄວາຍເນາະ. ເສັ້ນນີ້ກໍໄປນາສະອາດຄືກັນເພິ່ນວ່າເນາະນີ້ ແຕ່ວ່າເຮົາບໍ່ເຄີຍໄປເນາະ. ໂອ້ ກະປອມກະປອງພຸ້ນ ເພິ່ນມາລ້ຽງຄວາຍ. ໂອ້ ຄວາຍເພິ່ນ ໂອ້ ຫຼາຍໂຕຢູ່ເນາະ. ໂອ້ ຄວາຍເພິ່ນຢູ່ພຸ້ນ ເສັ້ນທາງບ້ານຄໍ ໂຕນີ້ກໍໜ້າຊິເປັນບ້ານເພິ່ນເນາະ ແຕ່ກ່ອນນີ້ ມີໄຮ່ຢູ່ ມີໂອ່ງເນາະ ໂອ່ງໃສ່ນ້ຳ. ໄປ ເສັ້ນນີ້ມັນຊິອອກມານາສະອາດຄືກັນເນາະ. ຖ້າໄປທາງພຸ້ນ ທາງຖ້ຳທາລາວກໍໄປນາສະອາດຄືກັນ ແຕ່ວ່າເສັ້ນນີ້ບໍ່ທັນເຄີຍໄປເນາະ ຊິລອງໄປເບິ່ງ. ນາສະອາດ ເຄີຍຜ່ານ ຄັນຊິໄປນາແວງ ໄປເຂມມະລາດ ລາງເທື່ອກໍໄປບ້ານນາສະອາດນີ້ເນາະ ລັດທາງ. ນີ້ກໍເປັນອີກເສັ້ນທາງໜຶ່ງທີ່ໄປບ້ານນາສະອາດເນາະ. ຖ້າໄປເສັ້ນທາງຖ້ຳທາລາວ ມັນກໍຊິເປັນຖະໜົນດຳເບິດແລ້ວເນາະ. ໂຕນີ້ຍັງເປັນຖະໜົນແດງ ຍັງເປັນທາງລັດ. ບໍ່ເຄີຍມາຈັກເທື່ອເດ້ທາງ ສວນຢາງເບິດ ບໍ່ສວນຢາງກໍໄລ່ມັນ ບໍ່ໄລ່ມັນກໍສວນຢາງ. ໂອ້ ຢ້ຽວ ຢ້ຽວ ໂອ້ ນານໆເຫັນທີ ຢ້ຽວລົງເຂົາເນາະ. ສະໄໝກ່ອນກໍເປັນປ່າລ້ຽງຄວາຍເດ້ແຖວນີ້ ບໍ່ກ້າເຂົ້າມາດອກ ລາງເທື່ອເປັນດົງເປັນຫຍັງເນາະ ນາ. ແຕ່ຕອນນີ້ບໍ່ແມ່ນແລ້ວເນາະ. ຕົງນີ້ປູກມັນຫຼາຍຂະໜາດນັ້ນເນາະ. ໂອ້ ເພິ່ນຫຼົກຫຍ້າເນາະ ກ່ຽວຫຍ້າ ກ່ຽວຫຍ້າໃຫ້ງົວເນາະ. ກໍບ້ານເພິ່ນຢູ່ໄຮ່ຢູ່ນາ ຂ້າງໆນີ້ກໍປູກມັນ ຍອດຮິດເລີຍເນາະ ມັນ ປີຕໍ່ປີເນາະ ແຕ່ຢາງນີ້ຊິປູກໃຊ້ເວລານານເນາະ. ໄດ້ບັກໃຫຍ່ເລີຍມັນ. ເສັ້ນທາງລັດບ້ານນາສະອາດ ຕຳບົນນາແວງ ອຳເພີເຂມມະລາດ ນາສະອາດ. ປ່າຕົງນັ້ນເປັນຕາຫາເຫັດເດ້ເນາະ ຄືຊິມີເຫັດອອກຢູ່ຕົງນັ້ນເນາະ. ຕົງໃດຂັບລົດຜ່ານນີ້ ມັນມີຕົ້ນໄມ້ເນາະ ມັນກໍລົມປະທະໜ້າເຮົາ ມັນກໍຊິເຢັນໆ ແຕ່ວ່າໃດບໍ່ມີ ໂລ່ງໆແນວນີ້ ລົມປະທະໜ້າມັນກໍຊິຮ້ອນໆ ຕ່າງກັນ. ໄຮ່ນີ້ ອັນນີ້ລະເນາະ ງາມລະ ຕົວໃດເພິ່ນປູກເຄິ່ງແລ້ວເນາະ. ໂຕນີ້ກຳລັງຫວ່ານ ກຳລັງເກີດໜ້ອຍໜຶ່ງ ຍາວແລ້ວລະວະ ແຕ່ວ່າມັນຍັງແຫ້ງໆຢູ່ເນາະ. ປ່າຫີນເນາະ ແຕ່ກ່ອນກໍຄືຊິເປັນດົງເປັນຫຍັງລະເນາະ. ສອງທາງໄປໃສເນາະບາດນີ້ ທາງໃດເນາະ? ທາງນີ້ໄປທາງໃດ? ນາສະອາດແມ່ນບໍ່? ໄປທາງນີ້ໄປນາແວງບໍ່ເນາະ? ໄປທາງໃດດີ? ໃສ່ທາງນີ້ໄປນາສະອາດແລ້ວເນາະ. ດຽວເຮົາຊິໄປທາງນີ້ກ່ອນເນາະ ໄປທາງນີ້ເບິ່ງ ໄປທາງໃສ ຊິໄປໃສເນາະ. ຫຼືວ່າເຮົາຈະມາຜິດທາງ? ກຳລັງໄຖ ຕ້ອງໃຊ້ເຝືອກປູກເນາະ ໄຖແລ້ວກໍປູກ. ຫຼືວ່າທາງນີ້ໄປນາແວງ ຊ້າຍມືເປັນນາສະອາດ ໄປທາງໄປນາແວງເນາະ. ນາແວງກໍລອງໄປເບິ່ງ ໄປໄດ້ຈັ່ງໃດ ເສັ້ນທາງ. ເຈົ້າມາຫຍັງ ເສຍຫຍ້າມາຫຍັງກໍສວນມັນ ໃສ່ປຸ໋ຍເນາະ ເຫັນປຸ໋ຍ ໃສ່ປຸ໋ຍມັນເນາະ. ສຽງມັນອາດຊິບໍ່ດີປານໃດເນາະ ໄມຊື້ມາໃສ່ກໍໄດ້ເນາະ ຂໍໂທດຂໍອະໄພທ່ານຜູ້ຊົມເດີຄັບ. ໄປນາແວງ ບ້ານນາສະອາດ ນາສະອາດຄືຊິລ້ຽວຊ້າຍຫັ້ນນະເນາະ ໄປທາງນີ້ກໍຄືຊິແມ່ນນາແວງ. ໂອ້ ເພິ່ນປູກອ້ອຍທາງນີ້ເນາະ ເພິ່ນປູກອ້ອຍທາງນີ້. ແມ່ນອ້ອຍບໍ່ ຫຼືຫຍ້າບໍ່ລະ? ເບິ່ງກໍບໍ່ແນ່ໃຈເນາະວ່າໄຮ່ອ້ອຍ ຫຼືວ່າໄຮ່ຫຍ້າ ອາດຈະເປັນອ້ອຍລະມັ້ງເນາະ ຫຼືວ່າຫຍ້າ ບໍ່ແນ່ໃຈຊະລະ ວ່າອ້ອຍກັບຫຍ້ານີ້ກໍຄ້າຍໆກັນຢູ່ເດ້. ຕາມກັນໄປດູເດີຄັບເດີ ວ່າເສັ້ນນີ້ມັນຊິໄປນາສະອາດ ຫຼືຊິໄປທາງນາແວງ. ເອົ້າ ມາຮອດນີ້ມີແຍກອີກແລ້ວ ຂວາ ສີ່ແຍກຊະແມ່ ບ່ອນສາມແຍກ ສີ່ແຍກ ອັນນີ້ກໍມີ ດຽວໄປຖາມເພິ່ນກ່ອນ. ເອົ້າ ເສັ້ນນີ້ມັນຊິໄປໃສຄັບນີ້? ນາແວງບໍ່ນີ້? ເອົາ ແລ້ວເສັ້ນທາງນີ້ເດ? ອໍ ກໍນາແວງຄືກັນ. ອັນນີ້ໝູ່ບ້ານຫຍັງນີ້? ໝູ່ບ້ານບໍ່? ແຕ່ວ່າເຂດເດ? ເຂດນາສະອາດ. ໂອ້ ເຂດບ້ານນາສະອາດເບິດແຖວນີ້. ອໍ ແຕ່ວ່າເປັນເຂດນາສະອາດເນາະ. ໂອ້ ກິນບັກໝີ່ຄືຫອມແທ້. ໄປທາງນີ້ ໄປບ້ານນາແວງເນາະ.